འོ་དེ་ནས་ང་ཏང་བདེན་པའི་རང་ད་སྐྱིད་པོ་ཞིག་དགོས་ཟིན། ད་ཨི་མི་ཚེ་ན་ཅང་ཅི་ཞིག་ཅོ་ནའང་སྡུག་བསྔལ་ཞིག་ན་དཀའ་ངལ་ཞིག་མ་ནེ་མི་རུག། ད་བདེན་པའི་རང་ང་ཏང་སེམས་གཏིང་ནས་སྐྱིད་པོ་དགོས་ཤེས་རག་བསམ་མཁན་ནི་བསམ་བློ་བོ་དེ་ནས་རྒྱལ་ལ་ཞིག་འཁོར་ན། དེ་ནས་བདེན་པའི་རང་ད་ང་ཏང་དག་ས་སྟོང་པ་ཉིད་བསྟན་མཁན་ནི་གཞུང་ནང་དེ་ནས་དེ་ཀུན་དེ་ནས་མ་ཁག་ཅན་ནས་རྒྱལ་ལེ། ད་བདེན་པའི་རང་ང་ཏང་ད་སྐྱིད་པོའི་གནས་ལུགས་ནང་དེ་བོ་རྒྱལ་ལ་ཞིག་ཧ་གོ་ལ། དེ་ནས་དང་པོ་རང་ང་ཏང་དེ་ནས་བདེན་པ་བཞིའི་གནས་ལུགས་མཁྱེན་དགོས་ཤེས་པོ་མ་ཁག་ཅན་ནས་རྒྱག། ད་སངས་རྒྱས་བཅོམ་ལྡན་འདས་ཁོང་ངི་ནང་དེ་ནས་དང་པོ་རང་དེ་ནས་ཝཱ་ར་ཎ་སི་ཡ་དེ་ནས་ཁོང་གི་དེ་ནས་བདེན་པ་བཞིའི་དེ་ནས་ཆོས་སལ་ལ་མཛད་དེ་ནོག་ལེ། དེ་ནས་དེ་བོ་སལ་དགོས་ཤེས་སི་རྒྱུ་མཚན་མང་ཅི་ནོག་ཟེར་ན་ཁོང་དེ་ནས་པ་ད་བདེན་པ་བཞི་བོར་དེ་ནས་སློབ་སྦྱོང་མཛད་དེ་དེ་ནས་ཁོང་སེམས་མི་ན་པ་མི་ཚེ་ནང་མི་ཚེ་སྐལ་པ་ནས་སྐལ་པ་སྐྱིད་པོ་ཡོང་ཅེས་སི་བདེ་བ་ཞིག་ཁོང་རྒྱུད་ལ་འཁྲུངས་ཀྱག་ཟེར་ནོག། ད་དེ་བང་དེ་ནས་ཐབས་ལམ་ཅི་ཡ་བསྟན་ཏེ་འཁྲུངས་ཀྱག་ཟེར་ན་དེ་ནས་བདེན་པ་བཞི་བ་སློབ་སྦྱོང་བྱས་ཏེ་འཁྲུངས་ཀྱག་ཟེར་ནོག། ད་དེ་བོ་ཧ་གོ་ལ་དེ་ནས་སྐྱིད་པོ་བོ་རྒྱལ་ལ་ཞིག་བཅོས་ཏེ་ཧ་གོ་ལ་དེ་ནས་ང་ཏང་སྐྱིད་པོ་བོ་ཅི་བྱས་ཏེ་ཡོང་བ་དེ་ནས་སྡུག་པོ་བོ་ག་ཟུག་ཡོང་བ་སྡུག་པའི་རྒྱུ་ཅི་ཡིན་ཟེར་མཁན་བོ་རྒྱལ་ལ་ཧ་གོ་ལ་བདེན་པ་བཞིའི་གནས་ཚུལ་བོ་ཤེས་དགོས་ཤེས་པོ་མ་ཁག་ཅན་ཀྱག། དེ་ཕི་སང་དེ་ནས་ང་ཏང་དང་པོ་རང་དེ་ནས་བདེན་པ་བཞི་བོ་དེ་ནས་མཁྱེན་དགོས་ཤེས་པོ་མ་ཁག་ཅན་ཀྱག། དེ་ནས་བདེན་པ་བཞི་བོ་མཁྱེན་ན་དེ་ནས་ང་ཏང་ཅི་ཧ་གོ་ཀྱག་ཟེར་ན་དེ་ནས་ང་ཏང་སྐྱིད་པོ་བོ་ག་ཟུག་སྒྲུབ་དགོས་འདུག། དེ་ནས་ང་ཏང་སྡུག་བསྔལ་དཀའ་ངལ་བོ་དེ་ནས་ག་ཟུག་མེད་མཁན་ཅོ་དགོས་འདུག་ཟེར་མཁན་བོ་ཧ་གོ་ཀྱག་ལེ། དེ་བོ་རྒྱལ་ལ་ཧ་གོ་ན་དེ་ནས་ང་ཏང་ནམ་ཡིན་ནའང་ཁོ་སྐྱིད་པོ་ཡོང་ཅེས་སི་རྒྱུ་ཞིག་ཡང་འགྲུབ་ཡིན་ཆ་ན་དེ་ནས་དེ་བོའི་འབྲས་བུ་ང་ཏང་ནམ་ནང་བདེ་སྐྱིད་ཡོང་ཅེས་ནོག་ལེ། ད་ང་ཏང་དག་ས་ཡི་མི་ཚེ་ན་ང་ཏང་ནམ་ཡིན་ནའང་སྐྱིད་པོ་དགོས་ས་ད་བསམ་མ་ཀྱག་པ་སེམས་ཡིན་ན་ཡིན་ན་ཡང་ང་ཏང་རྒྱུ་བོ་སྡུག་པོ་ཡོང་ཅེས་སི་རྒྱུ་ཞིག་ཡང་འགྲུབ་ཡིན་སོང་པ་སང་དེ་ནས་སྐྱིད་པོ་སེམས་གཏིང་ནས་སྐྱིད་པོ་མི་ཡོང་ཅེས་པོ་པ་མི་ཚེ་ནང་མི་ཚེ་སྐལ་པ་ནས་སྐལ་པ་སྐྱིད་པོ་མི་ཡོང་ཅེས་པོ་ཅི་ཡིན་ཀྱག་ཟེར་ན་ང་ཏང་སྐྱིད་པོའི་རྒྱུ་བོ་རྒྱལ་ལ་བཙལ་མ་ཤེས་པ་སང་དེ་ནས་ང་ཏང་སོ་སོ་དགོས་ད་སྐྱིད་པོ་དགོས་ཟིན་བསམ་སྟེ་ནོག་པ། ཡིན་ན་ཡང་ཁོའི་སྐྱིད་པོའི་རྒྱུ་བོ་རྒྱལ་ལ་ཧ་མ་གོ་པ་སང་དེ་ནས་དེ་བ་སང་ང་ཏང་སྐྱིད་པོ་མ་ཡོང་ནོག་ཟེར་དོན་ལེ། དེ་བས་སང་སྐྱིད་པོའི་རྒྱུ་བོ་རྒྱལ་ལ་ཧ་གོ་དགོས། སྡུག་པོ་དཀའ་ངལ་ཅི་བྱས་ཏེ་ཡོང་འདུག་དེ་བོའི་རྒྱུ་རྐྱེན་བོ་རྒྱལ་ལ་ཧ་གོ་ན་དེ་ནས་ཁོ་རྒྱུ་བོ་རྒྱལ་ལ་བཅོས་ཏེ་ཧ་གོ་སྟེ་རྒྱུ་བོ་མེད་མཁན་བཅོས་ན་དེ་ནས་ང་ཏང་དེ་བོའི་འབྲས་བུ་དེ་ནས་ང་ཏང་ཁོ་སྡུག་བསྔལ་ཡོང་ཅེས་མ་ནོག་ལེ། དེ་ན་ཙོགས་ལ་སྐྱིད་པོའི་རྒྱུ་བོ་རྒྱལ་ལ་བཅོས་ཏེ་ཧ་གོ་ན་སྐྱིད་པོའི་རྒྱུ་བོ་རྒྱལ་ལ་འགྲུབ་ན་དེ་ནས་ང་ཏང་མི་ཚེ་ནས་མི་ཚེ་སྐལ་པ་ནས་སྐལ་པ་སྐྱིད་པོ་ཡོང་ཅེས་ནོག་ལེ། འོ་དེ་བོ་ད་ང་ཏང་ཧ་གོ་ལ་དེ་ནས་ང་ཏང་ད་བདེན་པ་བཞིའི་གནས་ཚུལ་བོ་ཤེས་དགོས་ཤེས་པོ་མ་ཁག་ཅན་ཡིན་ཀྱག། དེ་ནས་སངས་རྒྱས་བཅོམ་ལྡན་འདས་ཡང་དེ་ན་གསུངས་ཏེ་ནོག་ལེ། ང་ཏང་ཀུན་སྐྱིད་པོ་དགོས་ས་ད་སུ་ཡིན་ནའང་བསམ་མ་ནོག་པ། ཡིན་ནའང་མ་ཁྱོད་ཅག་ཀུན་ནི་སྐྱིད་པོ་དགོས་ཤེས་སི་རྒྱུ་བོ་སྒྲུབ་ཉན་ན་མི་རུག། རྒྱུ་བོ་ནོར་ཏེ་སྒྲུབ་འདུག། ཁྱེད་རང་ཀུན་ཅི་ཟེར་ནོག་ད་སྡུག་བསྔལ་ཡོང་ཅེས་སི་རྒྱུ་ཞིག་སྒྲུབ་འདུག། ཡིན་ནའང་སེམས་ཡིན་ན་ད་སྐྱིད་པོ་དགོས་ས་བསམ་འདུག་པ། ཡིན་ན་ཡང་ཁྱོད་ཅག་སྒྲུབ་ཅེས་པོ་སྡུག་བསྔལ་ཡོང་ཅེས་སི་རྒྱུ་ཞིག་སྒྲུབ་པ་སང་དེ་ནས་དེ་བོའི་འབྲས་བུ་སྡུག་བསྔལ་ཡོང་སྟེ་ནོག། ད་སྐྱིད་པོ་ཡོང་ཅེས་སི་རྒྱུ་རྒྱལ་ལ་སྒྲུབ་ཡིན་བསམ་ན་དེ་ནས་བདེན་པ་བཞི་བོ་རྒྱལ་ལ་བཅོས་ཏེ་ཧ་གོ་བཅུག་ཟེར་ཏེ་སངས་རྒྱས་སི་གསུངས་ཏེ་འདུག་ལེ། འོ་དེ་ཕི་སང་ང་ཏང་ང་ལ་བདེན་བཞི་བོ་ཧ་གོ་དགོས་ཤེས་པོ་མ་ཁག་ཅན་ཡིན་ཀྱག་ཞུ་ཅེས།